ເນາະ ຄວນວ່າເຮັດຕົ້ນດຽວ. ມື້ນີ້ນະ ເພິ່ນເລກມາປະຊຸມ ຕົ້ນດຽວເນາະ ເປັນເຮົາເລີຍເປັນປາກຄຸບໄປເລີຍບາດນີ້. ຊ່ຳຍິງນົກບາດດຽວໄດ້ສາມໂຕພຸ້ນເດ້. ຕົ້ນ ເອົາຕົ້ນພູນີ້ກັບເງິນລູກຫຼານເອົາມາເລີຍບໍ່ ຫຼືຂອງເຂົາຕ່າງຫາກ? ເພິ່ນໄດ້ຫົວຂໍ້ລາຊະການແດ່ມາເວົ້າສູ່ຟັງ ແລ້ວກະເລື່ອງສອງກະຜ້າປ່າ ຜ້າປ່າວັດທຳສໍ ຜ້າປ່ານາປຸງເນາະ ແລ້ວກະທີສາມກະຄືບຸນປະຈຳປີ ປີໃໝ່ເນາະ ເພິ່ນກະໄດ້ອັນໂຄງການທີ່ຈະໄປຕໍ່ເຕີມແຕ່ປ່າຊ້າເນາະ. ຜູ້ໃຫຍ່ເພິ່ນອັນນັ້ນມາ ເປັນເງິນຄ້າຍໆກັບລາຍ ຫາລາຍໄດ້ສົມທົບ ໂຊດທີ່ລູກຫຼານປະມານເຮົາ ລູກຫຼານເອີຍ ຊຸມຢູ່ກຸງເທບກຸງໄທກະບຸນເຮີ ແຕ່ກິດຈະກຳໂຮງຮຽນຄົງຈະມີຍາວໆນະຄັບ ຄືມີເຮັດເກີນບ່າຍໂມງ ຫຼື ບ່າຍ 2 ເຮົາໄປກິນເຂົ້າກິນນ້ຳ ແລ້ວຂຶ້ນມາບ້ານ ແລ້ວກໍພໍເທົ່າ ແລ້ວເຮົາກໍໄດ້ ຈັດກິດຈະກຳກິລາເນາະ. ເປັນຕົ້ນບຸນປະຈຳປີ ປີໃໝ່ ເຫັນໄໝ ລູກຫຼານມາແຕ່ກຸງເທບກຸງໄທນະ ກະມາປຶກສາຫາລືດຽວເນາະ. ມື້ນີ້ລະໄດ້ສາມເລື່ອງ ສາມລາວ. ຕົ້ນຂອງອັນລູກຫຼານກະນັບແຍກຕ່າງຫາກ ແລ້ວເຂົາກໍປະກາດ ປຶກສາຫາລືດຽວເນາະ ລູກຫຼານທັງຢູ່ທັງກຸງເທບກຸງໄທ ເພິ່ນກໍອອກຄວາມຄິດເຫັນ ລະເຮັດແນວເລີ ແນວເລີ ບ້ານເມືອງເຮົາລະຈະເລີນຮຸ່ງເຮືອງ ຕໍ່ເຕີມສ້າງ ເວລາເຮົາກໍໜ້ອຍ ແລ້ວກໍວັນທີ 1 ເຮົາເຈົ້າພາບລົງມາສັນເຂົ້າ ເພິ່ນກໍແອບ